ܡܢܕܪܫ ܫܠܡܐ ܐܪܚܢ ܡܘܚܒ̈ܐ، ܐܢܐ ܫܡܝ ܝܠܗ ܣܒܝܛܠܢܐ ܐܡܝܪܝ، ܒܫܝܢܐ ܐܬܝܠܬܘܢ ܥܠ ܕܐܗܐ ܚܘܪܙܐ ܕAssyrian Book Club. ܗܘܝ ܒܣܝܡܐ AGN، ܩܕ ܝܠܗ Assyrian Global Network، ܡܢ Nabi Fry Fund for Culture، ܩܐ ܕܐܗܐ ܚܘܪܙܐ. ܚܕܐ ܓܗܐ ܐܚܪܬܐ ܒܥܝܚ ܩܒܠܚ ܒܫܝܢܐ ܥܠ ܕܟܬܘܪ ܐܪܝܢ ܐܫܥܝܐ، ܒܫܝܢܐ ܐܬܝܬ ܥܠ ܕܐܗܐ ܚܘܪܙܢ ܡܢܕܪܫ. ܒܣܝܡܐ ܪܒܐ ܗܘܝܬܘܢ، ܪܒܐ ܒܣܝܡܐ ܩܕ ܩܐ ܕܝܝ ܟܝܕܬܘܢ ܫܪܝܟܢ ܥܡܘܟܘܢ ܐܗܐ ܟܬܒܐ ܕܒܘܫ ܥܠ ܕܐܬܘܪ̈ܝܐ. ܗܘܝܬ ܪܒܐ ܒܣܝܡܬܐ. ܐܗܐ ܟܬܒܐ ܪܒܐ ܡܘܚܒ ܠܝ ܕܟܬܘܪ ܐܪܝܢ، ܗܘܝܬ ܒܣܝܡܬܐ ܩܕ ܡܘܕܥ ܠܟܝ ܩܬܝ ܒܘܬ ܕܐܗܐ ܟܬܒܐ. ܫܡܐ ܕܐܗܐ ܟܬܒܐ ܝܠܗ Recipes for the Assyrian Palate, Updated and Expanded Version، ܘܟܬܒܬܐ ܝܠܗ ܢܝܢܘܐ ܐܫܥܝܐ ܒܝܬ. ܡܕܥܝ ܠܢ ܡܢܝ ܝܠܗ ܢܝܢܘܐ ܐܫܥܝܐ ܒܝܬ ܘܕܐܟܝ ܐܗܐ ܟܬܒܐ ܒܘܫܪܐ ܡܬܐ ܠܗ، ܐܝܟ ܕܐܡܪܐ ܝܠܗ updated and expanded، ܚܕ ܥܕܢܐ already ܟܬܒܬܐ ܝܠܗ، ܐܗܐ ܬܪܝ ܝܠܗ ܐܝܟ ܕܦܪܡܘܝܚ. ܢܝܢܘܐ ܐܫܥܝܐ ܚܕܐ ܐܬܘܪܝܬܐ ܝܠܗ، ܐܝܢܐ ܓܘܪܗ ܐܡܪܝܟܝܐ ܝܠܗ، ܩܬܗ ܦܡܝܠܐ ܝܠܗ ܒܝܬ. ܘܐܗܐ ܟܬܒܐ ܩܕܡܬܐ ܟܬܝܒܬܐ ܗܘܐ ܐܝܟ dissertation ܩܐ college، ܡܢ ܣܒܒ ܚܘܒܐ ܕܐܬܘܪ̈ܝܐ ܐܝܬ ܗܘܐ ܠܗ، ܚܕܪܐ ܡܢ ܦܣܘܩܐ ܩܕ ܒܘܬ ܐܬܘܪ̈ܝܐ ܐܒܗ̈ܬܢ ܝܠܗ ܓܘܗ ܡܘܥܒܪܬܐ ܗܘܐ، ܐܝܢܐ ܐܕܝܐ ܐܗܐ ܟܬܒܐ ܡܢܕܪܫ ܚܘܕܬܐ ܝܠܗ ܘܒܘܫ ܡܘܪܘܚܬܐ ܝܠܗ. ܘܐܢܐ ܥܕܢܐ ܓܘܫܩ ܠܝ ܥܠܗ ܪܒܐ ܡܘܚܒ ܠܝ، ܒܣܠܩܬ ܩܕ ܦܝܫܐ ܝܠܗ ܡܘܬܒܐ ܓܘ ܦܬܐ ܕܐܗܐ ܟܬܒܐ، Recipes for the Assyrian Palate. ܐܝܟ ܒܝܕܥܝܐ ܝܬܘܢ palate ܬܪܝ ܡܥܢܝ̈ܐ ܐܝܬ ܠܗ، ܚܕ ܡܢܕܝ ܝܠܗ ܛܥܡ ܦܘܡܐ، ܐܚܪܬܐ ܝܠܗ ܬܚܬܐ ܩܕ ܨܝܪ̈ܐ ܟܐ ܡܦܠܚܝ، ܥܠܗ ܟܐ ܡܬܝ ܪܢܓܐ ܦܪ̈ܝܫܐ ܦܪ̈ܝܫܐ، ܐܝܬܐ ܐܢܝ ܥܕܢܐ ܕܚܘܛܝ ܠܗܘܢ ܒܘܝܕܐ ܚܕܐ ܨܘܪܬܐ ܫܦܝܪܬܐ ܟܐ ܦܠܛܐ. ܗܪ ܗܕܟ ܙܐ ܐܬܘܪ̈ܝܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܠܠܐ، ܒܣܪܐ، ܛܥܘܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܚܘܛܝ ܠܗܘܢ ܓܘ ܕܠܐ ܘܟܐ ܙܪܙܝ ܚܕܐ ܡܐܟܘܠܬܐ ܒܣܝܡܬܐ. This is، ܐܗܐ ܟܬܒܐ ܝܠܗ ܒܘܬ Assyrian palate، ܛܥܡ ܦܘܡܐ ܕܐܬܘܪ̈ܝܐ. ܐܝܬܐ ܐܢܝ ܨܘܪܬܐ ܕܐܪܡܘܢܝܬܐ ܩܕ ܡܘܬܝܬܘܢ ܠܗ ܠܐܟܐ، ܣܒܒ ܐܗܐ ܩܕ ܐܪܡܘܢܝܬܐ ܓܘ ܬܫܥܝܬܐ ܕܐܬܘܪ̈ܝܐ ܐܒܗ̈ܬܢ ܐܝܬ ܗܘܐ ܠܗܘܢ ܚܕ ܡܥܢܝܐ ܪܒܐ ܦܪܝܫܐ، ܝܗܘܐ ܚܕ ܪܘܫܡܐ، ܪܫܡܐ ܕܦܪܝܘܬܐ، ܒܘܪܟܬܐ، ܘܪܒܐ ܡܢ ܐܬܘܪ̈ܝܐ ܢܩܒ̈ܐ ܓܘ ܙܢܬܐ، ܓܘ ܙܢܬܐ ܦܪܝܫܐ ܦܪܝܫܐ ܟܕ ܟܐ ܡܚܝ ܗܘܘ، ܟܐ ܠܒܫܝ ܗܘܘ، ܐܝܬ ܗܘܐ ܠܗܘܢ ܨܘܪ̈ܝܬܐ ܕܐܪܡܘܢܝܬܐ ܥܠܗ. ܒܣ ܩܕ ܐܗܐ ܟܬܒܐ ܦܬܗ ܐܢܐ ܐܝܬ ܚܕ ܡܚܘܒܢ. ܗܠܒܬ ܪܒܐ ܡܐܟܘܠܝܬ̈ܐ ܕܝܢ ܕܐ ܐܚܢܢ ܐܪܡܘܢܬܐ ܓܘܗ ܟܐ ܚܒܫܚ. ܗܐ، ܕܐܗܐ ܟܬܒܐ، ܦܬܐ ܕܟܬܒܐ ܘܒܪ ܚܨܐ ܕܟܬܒܐ، ܡܢ ܩܕܡ ܥܒܪܚ ܓܘ ܟܬܒܐ، ܡܕܥܝ ܠܢ ܒܘܬ ܕܐܗܐ ܫܟܠܐ ܕܒܪ ܚܨܐ ܝܠܗ. ܡܢܕܪܫ ܐܪܡܘܢܝܬܐ ܠܐܟܐ ܓܒܘܝܬܘܢ. ܐܢܐ ܪܒܐ ܡܚܒܢܬܐ ܕܐܪܡܘܢܝܬܐ ܝܘܢ، ܬܪܝ ܕܐܢܝ ܐܝܠܢ̈ܐ ܐܝܬ ܠܝ، ܚܕܪܬܐ ܙܥܘܪܬܐ ܐܝܬ ܠܝ، ܐܝܢܐ ܬܪܝ ܐܝܠܢ̈ܐ ܐܝܬ ܠܝ ܓܘܗ، ܩܕ ܝܢܐ ܐܝܠܢ̈ܐ ܕܐܪܡܘܢܝܬܐ. ܐܝܬܐ ܓܒܘܝܚ ܗܘܐ ܐܪܡܘܢܝܬܐ، ܐܝܬܐ ܒܪܬܝ ܒܘܪܚܛ ܗܘܐ ܠܐ ܝܗܘܐ ܠܘܝ ܗܘܐ ܡܢܢ ܫܟܠܐ ܒܫܩܠܐ ܗܘܐ. ܐܝܬܐ ܐܗܐ ܨܘܪܬܐ ܕܠܐ ܚܒܪܐ ܕܝܝ ܡܘܬܝܬܐ ܝܠܗ ܓܘ ܟܬܒܐ. ܒܪ ܚܨܐ ܒܒܘܗ ܝܠܗ، ܩܕ ܐܘܦ ܓܒܘܝܐ ܝܠܗ ܐܢܐ ܓܡܘܝܢ. ܗܐ، ܪܒܐ ܫܦܝܪܐ ܫܟܠܐ ܝܠܗ. ܚܪܬܐ ܓܘ ܕܐܗܐ ܟܬܒܐ ܪܒܐ ܡܢܕܝܢ̈ܐ ܫܦܝܪ̈ܐ ܡܘܬܝܬܐ ܝܠܗ ܐܝܐ ܟܬܒܬܐ ܢܝܢܘܐ. ܡܢ ܩܕܡ ܟܠ recipe ܐܝܟ ܬܢܚ، ܚܕ ܕܐܢܐ quote ܡܘܬܝܬܐ ܝܠܗ، ܘܐܝܐ ܡܕܘܥܐ ܝܠܗ ܒܘܫ ܪܒܐ ܒܘܬ culture ܕܐܚܢܢ ܐܬܘܪ̈ܝܐ ܐܝܬܠܢ، history ܩܕ ܐܝܬܠܢ، ܡܐܟܘܠܝܬ̈ܐ ܦܪ̈ܝܫܐ ܩܕ ܐܝܬܠܢ، ܡܢ ܐܘܪܝܬܐ ܕܐ ܟܬܝܒܬܐ ܝܠܗ، ܡܢ ܐܩܕܬܐ ܕܐ ܟܬܝܒܬܐ ܝܠܗ. ܚܕܟܡܐ ܗܩܝ ܠܢ ܒܘܬ ܕܐܢܝ quotes ܩܕ ܟܬܝܒܬܐ ܝܠܗ ܡܢ ܩܕܡ ܟܠ recipe. ܗܐ، ܗܘ ܡܢܕܝ ܕܐܢܐ ܥܓܒ ܠܝ ܒܕܐܗܐ ܟܬܒܐ ܐܗܐ ܝܠܗ ܩܕ ܠܐ ܝܠܗ ܗܪ ܐܚܟܝ ܚܕ ܟܬܒܐ ܕܡܐܟܘܠܝܬ̈ܐ ܕܐܬܘܪ̈ܝܐ، ܐܝܢܐ ܓܘ ܟܠ ܦܬܐ ܐܝܬ ܠܗ ܚܕ ܦܣܘܩܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ، ܒܘܬ ܚܝܘܬܐ، ܒܘܬ ܐܩܢܘܡܝܐ، ܒܡܐܟܘܠܝܬ̈ܐ ܕܩܕ ܟܐ ܐܟܠܝ ܗܘܘ، ܟܐ ܙܪܙܝ ܗܘܘ، ܒܙܪܘܥܬܐ ܦܪܝܫܬܐ ܦܪܝܫܬܐ ܩܕ ܐܝܬ ܗܘܐ ܠܗܘܢ، ܘܝܠܗ ܐܝܟ ܚܕ ܟܘܢܫ ܬܫܥܝܬܢܝܐ، ܘܡܒܘܥܐ ܕܡܘܦܠܚܬܐ ܝܠܗ ܝܢܐ ܡܓܕ Assyriologists ܦܝܫܐ ܕܘܢܝܐ ܓܘ ܕܘܢܝܐ، ܘܐܝܬ ܠܗ ܚܕ bibliography ܪܒܐ ܝܪܝܟܬܐ. ܗܕܐ ܕܝܠܗ ܐܝܟ ܚܕ source book. ܐܬܘܪ̈ܝܐ ܕܩܕ ܠܐ ܒܥܝ ܐܙܠܝ ܚܕ ܟܬܒܐ ܪܒܐ ܝܪܝܟܐ ܩܪܝ، ܐܝܢܐ ܒܥܝ ܗܘܝ ܝܕܥܝ ܒܘܬ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܒܘܬ ܐܬܘܪ̈ܝܐ، ܟܐ ܡܨܝ ܐܗܐ ܟܬܒܐ ܡܦܠܚܝ ܠܗ ܐܝܟ ܚܕ source book. ܚܕ ܡܢܕܝ ܒܥܝܢ ܐܢܐ ܡܙܝܕܢ ܠܐܟܐ. ܐܘ ܡܢܕܝ ܐܗܐ ܝܠܗ ܩܕ ܒܝܕܥܝܐ ܕܐܚܢܢ ܐܝܟ ܚܣܝܪܘܬܐ ܩܕ ܟܐ ܚܝܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܒܥܝܚ ܠܐ ܒܥܝܚ ܟܐ ܡܕܝܢܚ ܚܕܟܡܐ ܡܐܟܘܠܝܬ̈ܐ ܡܢ ܕܐܢܝ ܐܬܪ̈ܘܬܐ. ܩܐ ܛܘܦܣܐ ܐܬܪ̈ܘܬܐ ܕܐܬܘܪ̈ܝܐ ܕܩܕ ܓܘ ܥܝܪܩ ܒܚܝܐ ܝܢܐ، ܟܐ ܒܫܠܝ ܟܒܐ، ܟܐ ܒܫܠܝ ملوخية، ܟܐ ܒܫܠܝ ܡܐܟܘܠܝܬ̈ܐ ܕܩܕ ܡܘܕܝܢܐ ܝܢܐ ܡܢ ܥܪܒܝ. ܐܬܘܪ̈ܝܐ ܕܟܐ ܚܝܝ ܓܘ ܐܝܪܢ، ܐܢܝ ܙܐ ܡܘܕܝܢܐ ܝܢܐ ܡܐܟܘܠܝܬ̈ܐ ܡܢ ܐܝܪܢܝ̈ܐ. ܐܗܐ ܟܬܒܐ ܐܝܟ ܕܐܢܫܐ ܓܫܘܩ ܠܗ ܒܚܙܝܐ ܝܠܗ ܩܕ ܒܘܫ ܙܘܕܐ ܝܠܗ ܩܐ ܕܐܢܝ ܐܬܘܪ̈ܝܐ ܕܩܕ ܡܢ ܐܝܪܢ ܐܬܝܐ ܝܢܐ. ܣܒܒ ܓܘܗ ܐܝܬܢ ܡܐܟܘܠܝܬ̈ܐ ܐܝܟ ܐܫ ܪܫܬܐ، قرمه سبزی، باقالی پلو، شیرین پلو، ܫܒܘܩ ܡܢ ܡܐܟܘܠܝܬ̈ܐ ܛܟܣܢܝ̈ܐ ܕܐܬܘܪ̈ܝܐ، ܐܝܬܢ ܗܕܟܐ ܡܐܟܘܠܝܬ̈ܐ ܩܕ ܦܝܫܐ ܝܢܐ ܡܘܕܝܢܐ ܡܢ ܐܝܪܢܝ̈ܐ. ܗܠܒܬ ܓܪܓ ܡܕܟܪܢ ܩܕ ܐܬܪ̈ܘܬܐ ܐܚܪ̈ܢܐ ܙܐ ܡܢܢ ܡܘܕܝܢܐ ܝܢܐ ܪܒܐ ܡܐܟܘܠܝܬ̈ܐ، ܕܘܠܡܐ ܦܪ̈ܝܫܐ ܦܪ̈ܝܫܐ، ܒܩܠܘܐ. ܒܝܕܥܝܐ ܝܬܘܢ ܚܕ ܥܕܢܐ ܓܘ ܐܡܪܝܟܐ ܬܘܠܐ ܠܐ ܡܫܟܚܝ ܗܘܘ، ܕܒܐ ܠܐ ܡܫܟܚܝ ܗܘܘ، ܐܝܢܐ ܐܕܝܐ ܐܝܬܢ ܕܘܟܢ̈ܐ ܩܕ ܙܒܘܢܐ ܝܢܐ، ܣܒܒ ܐܢܝ ܝܢܐ ܚܘܕܟܪ̈ܐ ܕܝܢ ܦܝܫܐ ܝܢܐ ܘܡܚܘܒܐ ܝܢܐ ܡܢ ܛܥܘܢܝܬ̈ܐ ܕܝܢ، ܡܢ ܡܐܟܘܠܝܬ̈ܐ ܕܝܢ ܐܟܠܝ. ܗܐ، ܕܘܙ ܝܠܗ، ܕܘܙ ܝܠܗ. ܘܐܕܝ ܐܬܪ̈ܘܬܐ ܕܐܕܝܐ ܕܐ ܡܐܟܘܠܝܬ̈ܐ ܕܐܕܝܐ ܕܐ ܓܘ ܕܐܗܐ ܐܬܪܐ ܕܐ ܐܢܫܐ ܐܚܪܢܐ ܐܝܟ ܕܐܡܪܬ ܡܢ ܐܝܪܢ ܒܐܬܝܐ ܝܢܐ، ܡܢ ܥܝܪܩ ܒܐܬܝܐ ܝܢܐ، ܡܐܟܘܠܝܬ̈ܐ ܬܡܐ ܡܕܝܘܢܐ. ܐܕܝܐ ܠܐܟܐ ܕܐ ܓܘ ܕܐܗܐ ܐܬܪܐ، ܡܐܟܘܠܝܬ̈ܐ ܕܐܗܐ ܐܬܪܐ ܕܐ ܝܢܐ. ܐܝܢܐ ܗܪ ܗܕܟܐ randomly ܐܝܟ ܕܐܡܪܚ ܒܥܝܢ ܚܕ ܒܕܐܢܐ ܡܢ ܕܐܢܝ quotes ܩܪܝܢ. ܐܕܝܐ ܗܪ ܗܕܟܐ ܦܬܚܢ ܩܕ ܐܢܝ ܩܕ ܓܫܘܩܐ ܝܢܐ ܝܕܥܝ ܒܣ ܡܘ ܐܡܪܚ. ܡܢ ܩܕܡ ܫܘܬܦܬܐ ܚܕ ܕܐܢܐ quote ܐܝܟ ܕܐܡܝܪܢ ܟܬܝܒܬܐ ܝܠܗ، ܗܪ ܗܕܟܐ ܚܕ ܕܐܢܐ ܒܬ ܦܪܫܢ. Actually ܒܕܘܠ ܡܛܝܠܝ ܥܠ ܦܐܬܐ 76، ܚܕ ܕܐܢܐ ܩܕ ܐܢܬ ܗܘܝܬ ܟܬܝܒܬܘ، ܦܐܬܐ 76، ܕܟܬܘܪ ܐܪܝܢ ܐܝܫܥܝܐ. ܚܪܬܐ ܐܡܪܬ ܠܐܟܐ depiction of a water well used in an Assyrian village. Two small logs would be used to create a lever. A rope with a pail was tied to the end of the lever so the pail could be lowered into the well to draw up the water. ܐܬܢ ܕܐ ܐܗܐ ܫܟܠܐ ܕܐ ܒܐܝܕܐ ܓܪܝܫܬܐ ܝܠܗ، ܒܡܝܩܪܐ ܣܪܓܘܢ ܐܝܫܥܝܐ ܒܐܝܕܐ ܓܪܝܫܘ ܠܗ. ܐܝܟ ܕܐܡܪܬ ܬܡܢܝܐ ܕܐܢܐ ܫܟܠ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ ܩܕ ܒܐܝܕܗ ܓܪܝܫܐ ܝܠܗ ܩܕ ܡܘܙܝܕܐ ܝܢܐ ܓܘ ܕܐܗܐ ܟܬܒܐ. So ܐܢܐ ܕܐ ܚܕ ܕܐܢܐ quote ܝܠܗ ܐܢܐ ܪܒܐ ܡܢ Mesopotamia menus، ܡܢ British Museum، ܪܒܐ quotes ܦܪ̈ܝܫܐ ܦܪ̈ܝܫܐ ܐܝܬܢ ܒܘܬ ܐܬܘܪܝܘܬܐ، ܒܘܬ culture ܕܝܢ، ܒܘܬ history ܕܝܢ. ܐܚܟܝ ܩܕ ܐܗܐ ܟܬܒܐ ܐܝܟ ܕܦܪܡܘܝܐ ܝܘܢ ܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ. ܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ. ܐܢܝ ܕܠܐ ܝܠܗ ܐܬܘܪ̈ܝܐ ܐܗܐ ܟܬܒܐ ܙܒܢܐ ܒܘܬ ܝܠܐ ܒܘܫ ܪܒܐ ܒܘܬ ܐܬܘܪܝܘܬܐ. ܕܘܙ ܝܠܗ، ܩܒܘܠܐ. ܕܘܙ ܝܠܗ، ܩܕ ܠܫܢܐ ܕEnglish ܝܠܗ. ܠܫܢܐ ܕEnglish ܙܐ ܝܠܗ ܠܫܢܐ ܕܕܘܢܝܐ. ܒܣ ܪܒܐ ܐܢܫ̈ܐ ܩܕ ܠܐ ܝܢܐ ܐܬܘܪ̈ܝܐ ܟܐ ܡܨܝ ܐܗܐ ܟܬܒܐ ܙܒܢܝ ܠܗ، ܠܐ ܗܪ ܐܚܟܝ ܝܠܦܝ ܒܘܬ ܡܐܟܘܠܝܬ̈ܐ ܕܝܢ، ܐܝܢܐ ܝܠܦܝ ܒܘܬ ܬܫܥܝܬܐ ܕܝܢ. ܐܝܟ ܕܡܘܕܟܪܚ ܐܢܝ ܣܘܪ̈ܝܬܐ ܩܕ ܦܝܫܐ ܝܢܐ ܓܪܝܫܐ، ܐܝܬܢ ܣܘܪܬܐ ܕܚܕ ܓܪܕܘܢ، ܓܘ ܦܐܬܐ 30، ܩܘܢܝܐ، 76، ܡܬܐ، 1902، 192، ܫܟܠܐ ܕܚܕ ܟܘܠܐ، ܦܐܬܐ 236، ܘܕܪܬܐ ܕܚܕ ܡܬܐ ܓܘ ܦܐܬܐ ܕ142. ܡܥܢܝܐ ܕܐܢܝ ܣܘܪ̈ܝܬܐ، ܐܝܐ ܝܠܗ ܩܕ ܒܥܝܐ ܝܠܗ ܡܕܥܝܐ ܩܕ ܐܗܐ ܟܬܒܐ ܐܝܬܠܗ، ܓܘ ܣܘܪܐ ܐܝܬܠܗ ܡܢ ܐܬܘܪ̈ܝܐ ܕܐܕܝܘܡ ܟܐ ܚܝܝ ܗܘܘ ܓܘ ܡܬܘ̈ܬܐ ܕܝܢ، ܗܠܐ ܙܐ ܒܚܝܐ ܝܢܐ، ܘܐܒܗ̈ܬܢ ܥܬܝܩ̈ܐ. ܩܡܘ؟ ܣܒܒ ܗܡ ܡܢ ܕܪܐ ܕܫܒܥܐ ܡܢ ܩܕܡ ܡܫܝܚܐ، ܐܬܘܪ̈ܝܐ ܟܐ ܚܝܝ ܗܘܘ ܓܘ ܚܩܠܢ̈ܐ ܕܐܘܪܡܝ. ܐܝܬ ܬܡܐ ܚܝܘܬܐ ܕܪܫ ܒܪܘܝܬܐ ܕܐܟܝ ܗܘܐ، ܠܐ ܝܠܗ ܐܘܚܟܐ ܦܪܝܫܬܐ ܗܘܝܬܐ. ܡܢ ܚܝܘܬܐ ܕܩܕ ܐܕܝܐ ܪܫ ܒܪܘ ܐܝܬܠܗܘܢ. ܘܐܢܝ ܓܪܕܘܢ ܩܘܢܝܐ، ܟܘܠܐ ܓܘ ܡܬܐ، ܗܪ ܚܙܬ ܐܢܝ ܓܘ ܐܒܗܬܢ، ܓܘ ܐܘܪܡܝ ܗܘܝܐ ܝܠܗ، ܗܪ ܐܕܝܘܡ ܝܘܡܐ ܕܐ ܐܝܬܠܗܘܢ. ܒܣ ܝܣܘܪܐ ܒܪܝܐ ܝܢܐ، ܒܪܝܐ ܝܠܗ ܐܗܐ ܟܬܒܐ ܒܝܠ ܐܬܘܪ̈ܝܐ ܐܒܗܬܢ ܟܡ ܥܬܝܩܐ ܘܐܢܝ ܕܐܕܝܘܡ ܟܐ ܚܝܝ ܘܡܚܙܘܝܐ ܝܠܗ ܩܕ ܐܢܝ ܡܐܟܘܠܝܬ̈ܐ ܩܕ ܐܕܝܘܡ ܓܘ ܡܬܘ̈ܬܢ ܐܚܢܢ ܝܠܝܦܐ ܝܘܚ ܘܓܘ ܕܐܗܐ ܟܬܒܐ ܦܝܫܐ ܝܢܐ ܡܘܕܟܪܐ، ܐܝܟ، you know، ܟܒܕܐ، ܟܕܐ، ܠܘܫܐ، ܫܘܪܒܐ ܦܪܝܫܐ ܦܪܝܫܐ. ܐܝܢܐ ܐܢܝ ܙܐ ܟܐ ܒܫܠܝ ܗܘܘ ܠܗܘܢ ܘܐܕܝܘܡ ܝܘܡܐ ܩܐ ܕܝܢ ܐܝܟ ܝܪܬܘܬܐ ܡܛܝܐ ܝܢܐ. ܗܐ، ܗܐ، ܡܓܕ ܗܕܟܐ ܝܠܗ. ܐܝ ܥܕܢܐ ܕܐܗܐ ܟܬܒܐ ܒܩܪܝܐ ܝܘܢ ܡܢ ܩܕܡ recipes ܟܕ ܡܕܥܝܐ ܗܘܐ ܠܗܘܢ، preface ܝܢ acknowledgements ܡܕܘܥܐ ܝܠܗ ܩܕ ܪܒܐ ܥܕܢܐ ܓܪܫܬܐ ܝܠܗ ܗܠ ܕܡܕܥܝܐ ܐܝ ܥܕܢܐ ܕܡܠܦܬܐ ܝܠܗ ܡܢ ܝܡܗ، ܝܡܗ ܐܡܪܬ ܠܗ ܚܕ ܟܡܟܐ ܝܢ ܚܕ ܣܛܝܟܢ ܝܢ ܟܘܡܐ ܕܝܠܗ. ܡܘܕܟܪܐ ܒܕܝ ܐܝ ܥܕܢܐ ܕܐܢܐ ܡܢ ܡܡܐ ܕܒܝܠܦܢ ܗܘܐ ܒܫܠܬܢ، ܒܪܬܝ ܗܪ ܚܕ ܟܡܟܐ ܡܬܝ، ܐܝ ܥܕܢܐ ܕܓܘ ܫܩܠܝ ܠܐ ܝܗܘܐ ܚܕ ܟܡܟܐ ܝܢ ܚܕܟܐ ܒܨܘܪ ܗܘܐ ܝܢ ܚܕܟܐ ܙܘܕܐ ܗܘܐ. ܐܢܝ ܗܕܟܐ ܝܠܝܦܐ ܝܢܐ ܒܥܝܢܐ، ܒܥܝܢܐ. ܐܝܢܐ ܗܘ ܕܒܥܝܐ ܝܠܗ recipe book ܟܬܒ ܓܪܓ ܡܕܥ ܚܕ ܟܡܟܐ ܙܥܘܪܐ ܝܠܗ ܝܢ ܚܕ ܟܡܟܐ ܓܘܪܐ ܝܠܗ ܝܢ ܚܕ ܕܢܐ، ܝܢ ܚܕ ܣܛܝܟܢ ܝܠܗ ܟܘܡܐ ܕܝܠܗ، ܚܕܟܐ ܗܩܝ ܒܘܬ ܕܐܝܐ. ܗܐ، ܡܢܝ ܟܐ ܒܩܪܐ ܗܘܐ ܡܡܐ ܦܠܢ ܡܢܕܝ ܡܘ ܓܘܪ ܟܐ ܒܫܠܬ ܠܗ. ܐܝܬ ܟܐ ܬܝܡ ܗܘܐ ܪܒܐ ܟܐ ܟܪܒܐ ܗܘܐ ܣܒܒ ܪܒܐ دقيقة ܝܠܗ ܠܕܐܢܝ ܡܢܕܝܢ̈ܐ. ܐܝܬ ܒܘܬ ܗܕܟܐ ܟܬܒܐ ܡܡܐ، ܐܢܐ ܓܪܓ ܐܙܠܢ ܟܬܒܐ ܐܚܪܢܐ ܚܙܢ. ܚܙܢ مثلا ܐܗܐ ܟܒܬܐ ܩܕ ܐܢܬ ܒܫܘܠܐ ܝܘܬ، ܚܙܢ ܐܢܝ ܟܡܐ ܟܡܟܐ مثلا ܡܠܚܐ ܡܘܬܒܢܐ، ܝܐ ܡܘܕܝ ܡܘܬܒܢܐ، ܩܕ تمام exact ܝܐ ܚܠܛܐ ܠܐ ܗܘܝ ܓܘܗ. ܗܐ، ܐܚܢܢ ܩܕ ܝܡܬܐ ܩܕ ܐܚܢܢ ܝܘܡܐ ܩܐ ܝܘܡܐ ܗܪ ܐܢܝ ܡܐܟܘܠܝܬ̈ܐ ܒܫܘܠܐ ܝܘܚ ܐܝܢܐ ܠܐ ܝܘܚ ܗܢܐ ܒܥܝܐ، ܠܐ ܝܘܚ ܪܒܐ ܓܫܘܩܐ، ܝܥܢܝ ܡܢ ܡܠ ܐܝܟ ܕܐܬ ܒܝܕܥܝܐ ܝܘܬ، ܡܠ ܒܥܝܢܐ ܐܢܫܐ ܒܝܕܥܝܐ ܝܠܗ ܟܡܐ ܕܪܐ، ܟܡܐ ܠܐ ܕܪܐ. ܐܝܢܐ ܥܕܢܐ ܩܐ ܐܢܫ̈ܐ ܕܠܐ ܝܢܐ ܒܝܕܥܝܐ ܒܥܝܬ ܚܕ ܒcookbook ܟܬܒܬ، ܓܪܓ ܪܒܐ ܗܫܝܪ ܗܘܬ ܘܐܝ ܙܐ ܪܒܐ ܪܒܐ ܗܫܝܪܘܬܐ ܡܘܚܙܝܬ ܠܗ ܓܘ ܟܬܒܬܐ ܕܐܗܐ ܟܬܒܐ ܐܝܟ ܒܬ ܚܙܝܬܘܢ. ܐܝܟ ܕܦܘܪܡܝ ܠܝ ܕܘܙ ܝܠܗ. ܚܪܬܐ ܡܢ ܫܒܘܩ ܕܐܝܐ، ܐܝܟ ܕܐܡܪܚ، ܐܢ ܡܡܐ ܕܝܝ ܬܢܝܐ ܗܘܐ ܚܕ ܟܡܟܐ، ܐܢܐ ܓܪܒܢ ܗܘܐ ܠܗ ܒܚܕ ܟܡܟܐ، ܗܝܟ ܥܕܢܐ ܥܠ ܛܥܡܐ ܕܡܐܟܘܠܝܬ̈ܐ ܠܐ ܡܛܝܐ ܗܘܐ. So ܓܪܓ ܚܙܢ ܗܘܐ ܒܥܝܢܐ ܓܢܝ ܘܛܥܢ ܗܘܐ ܚܕ ܟܡܟܐ ܡܘ ܝܠܗ. So ܪܒܐ ܐܢܢܩܝܬܐ ܝܠܗ ܩܕ ܗܘ ܕܒܥܝܐ ܝܠܗ ܒܫܠ ܐܝܟ ܕܝܠܗ ܩܕ ܝܕܥ ܡܘ ܝܠܗ ܗܝ ܚܕ ܟܡܟܐ. ܟܡܟܐ ܙܥܘܪܐ، ܟܡܟܐ ܓܘܪܐ. ܗܐ، ܗܘܝܐ ܒܣܝܡܬܐ. ܟܬܒܐ ܕܐ ܐܝܟ ܕܒܚܙܝܐ ܝܘܢ ܕܘܠܗ ܦܪܝܫܬܐ ܡܢ ܡܙܐ ܬܢܚ ܝܢ appetizers ܒܠܫܢܐ ܕEnglish ܗܘܐ ܠܗ، ܚܪܬܐ entrées ܝܠܗ، desserts ܝܠܗ، ܗܕܟܐ ܦܘܪܫܘܢܝܐ ܡܘܬܝܬܐ ܝܠܗ. ܚܪܬܐ ܟܠ ܚܕ ܕܐܢܐ recipe ܐܝܟ ܕܐܡܪܢ entrées، breads، ܠܚܡܐ ܕܐܝܬ ܠܗ، beverages ܩܕ ܗܘܐ ܠܗ ܫܬܝܬ̈ܐ ܦܪ̈ܝܫܐ، ܚܪܬܐ dessert ܝܢ ܚܠܝܘܬܐ، ܟܠܗ ܦܪ̈ܝܫܐ ܦܪ̈ܝܫܐ ܡܘܬܝܬܐ ܝܠܗ ܘܚܪܙܬܐ ܝܠܗ، ܐܝܟ ܕܒܚܙܝܐ ܝܘܢ، ܪܒܐ ܫܦܝܪܐ ܕܚܪܙܬܐ ܝܠܗ. ܚܕܟܐ ܗܩܝ ܒܘܬ ܕܐܝܐ. ܒܥܝܢ ܚܕܟܡܐ ܡܢܕܝܢ̈ܐ ܒܘܬ ܡܐܟܘܠܝܬ̈ܐ ܕܐܬܘܪ̈ܝܐ ܐܒܗܬܢ، ܩܕ ܠܐܟܐ ܐܝܬܢ ܬܢܝܢܘܟܘܢ. ܐܡܪܐ ܩܕ ܗܡܫܐ ܟܬܒܢ̈ܐ ܕܬܫܥܝܬܐ ܟܐ ܚܫܒܝ ܗܘܘ ܩܕ ܗܘ ܟܬܒܐ ܒܘܫ ܥܬܝܩܐ ܕܡܐܟܘܠܝܬ̈ܐ ܪ̈ܗܘܡܝܐ ܟܬܝܒܐ ܝܢܐ. ܚܪܬܐ ܡܠܘܡ ܝܠܗ ܩܕ ܓܘ ܦܬܐ ܕ318 ܐܡܪܐ ܝܠܗ: The oldest recipe ever found was one of Roman origin until the eminent French Assyriologist Jean Bottero succeeded in describing three clay tablets written in Akkadian around 1700 BC. They contained what is now the oldest extant recipes, revealing a varied Mesopotamian cuisine of striking richness, sophistication, and artistry. ܗܐ. ܗܘ ܟܡ ܥܬܝܩܐ cookbook ܩܕ ܪܒܐ ܗܘܝܐ ܝܠܗ ܥܬܝܪܐ ܓܘ ܡܐܟܘܠܝܬ̈ܐ ܝܠܗ ܒܝܕ ܐܬܘܪ̈ܝܐ ܘܒܒܠܝ̈ܐ ܦܝܫܐ ܟܬܝܒܐ. ܚܕ ܡܢܕܝ ܙܐ ܒܩܠܘܐ ܚܕ ܫܡܐ ܝܠܗ ܩܕ ܟܐ ܚܫܒܚ ܐܚܢܢ ܡܢ ܬܘܪܟܝܐ ܐܬܝܐ ܝܠܗ، ܐܝܢܐ ܓܘ ܦܬܐ 246 ܡܚܙܘܝܐ ܝܠܗ ܩܕ ܒܩܠܘܐ ܝܗܘܐ ܚܕ ܡܢ ܡܐܟܘܠܝܬ̈ܐ ܩܕ ܐܒܗܬܢ ܐܬܘܪ̈ܝܐ ܟܐ ܒܫܠܝ ܗܘܘ ܠܗ. ܗܘ ܠܚܡܐ ܕܩܕ ܐܚܢܢ ܐܕܝܐ ܠܚܡܐ ܕܠܒܫܐ ܪܒܐ ܡܦܠܘܚܚ. ܐܝܢܐ ܐܒܗ̈ܬܢ ܐܬܘܪ̈ܝܐ ܠܚܡܐ ܩܕ ܟܐ ܒܫܠܝ ܗܘܘ ܠܗ ܒܘܫ ܙܘܕܐ ܒܦܨܠܐ ܕܗܘ ܡܢܕܝ ܕܐܕܝܘܡ ܐܡܪܚ pita bread. Pita bread ܗܘܝܐ ܝܠܗ. ܐܗܐ ܕܐ ܓܘ ܦܬܐ ܕ218 ܝܠܗ. ܚܕ ܡܢܕܝ ܩܕ جالب ܝܗܘܐ ܩܐ ܕܝܝ ܝܗܘܐ ܫܫܡܐ، sesame seeds. Sesame seed ܐܝܟ ܕܝܢ ܐܒܗ̈ܬܢ ܐܬܘܪ̈ܝܐ ܪܒܐ ܪܒܐ ܡܘܦܠܚܐ ܝܢܐ. ܓܘ ܦܬܐ ܕ274 ܒܐܡܪܐ ܝܠܗ، Sesame has been cultivated for a very long time, 4000 years ago. It was highly prized oil crop in Babylon and Assyria. Sesame seeds are important to the cuisine and used to make tahini. Tahini ܚܕ ܡܢܕܝ ܝܠܗ ܩܕ ܐܬܘܪ̈ܝܐ ܗܘܝܐ ܝܢܐ ܕܪܘܣܘ. Folktale tells of the gods drinking sesame wine on the night before they created the earth. Wow. Yeah، ܪܒܐ ܡܢܕܝܢ̈ܐ ܫܦܝܪ̈ܐ ܟܬܝܒܬܐ ܝܠܗ ܠܐܟܐ. ܚܕ ܡܢܕܝ ܩܕ ܠܐܟܐ ܐܡܪܐ ܝܠܗ، ܝܠܗ ܩܕ ܐܬܘܪ̈ܝܐ ܪܒܐ ܣܗܪܐ ܟܐ ܙܪܥܝ ܗܘܘ. ܒܘܫ ܙܘܕܐ ܣܗܪܐ ܗܠ ܚܛܐ. ܐܝܬ ܣܗܪܐ ܟܐ ܡܦܠܚܝ ܗܘܘ ܠܗܘܢ ܢܗܪܐ ܐܚܟܝ ܩܐ ܒܫܠܬܐ ܕܦܝܬܐ ܕܠܚܡܐ. ܐܝܢܐ ܩܐ ܛܪܨܬܐ ܕܒܝܪܐ. Beer. Beer was a popular drink in ancient Assyria. ܚܕ ܡܢܕܝ ܩܪܝܢܘܟܘܢ، ܚܕܟܡܐ ܒܬ ܥܓܒܝܬܘܢ، ܝܠܗ ܒܘܬ ܡܘܕܝ ܟܒܒ ܟܐ ܥܒܕܝ ܗܘܘ. ܐܡܪܐ، an Assyrian bas-relief found at Nineveh shows servants carrying choice delicacies to the king, among them pomegranates and grasshoppers on skewers. Grasshoppers، ܓܡܣܐ ܟܐ ܐܟܠܝ ܗܘܘ ܐܒܗ̈ܬܢ، ܥܒܕܐ ܠܐ ܐܚܟܝ ܐܒܗ̈ܬܐ ܕܡܠܟܐ. ܥܕܢܐ ܕܡܠܟܐ ܚܕܐ ܐܪܚܘܬܐ ܝܗܒܠ ܗܘܐ، ܚܕܐ ܐܪܚܘܬܐ ܗܘܐ ܐܘܚܟܐ ܪܒܐ ܓܘܪܬܐ ܩܕ ܡܓܘܒܢܬܐ ܗܘܝܬܐ ܝܠܗ. ܦܬܐ ܕ66. ܐܡܪܐ، Mesopotamia had its share of legendary feasts, a banquet held in the 9th century BC by the Assyrian king Ashurbanipal III. According to the records found inscribed on a brick, drew 69,574 guests. Over 10 days, they consumed 25,000 lambs and sheep, 500 stags, ܐܢܝ ܓܝܪ̈ܢܐ ܝܢܐ، 500 gazelles, 3,000 birds, and 10,000 eggs, 10,000 loaves of bread, and thousands of gallons of wine and beer. ܐܝܐ quote ܝܠܗ ܡܢ the ancient Mesopotamia cooking and recipes. ܗܐ. ܚܕ ܡܢܕܝ ܕܦܘܪܡܝ ܠܝ ܓܘ ܕܐܗܐ ܟܬܒܐ، ܐܝ ܥܕܢܐ ܕܚܕ recipe ܡܬܘܝܐ ܝܠܗ، ܚܘܬܐ ܚܕ ܡܕܘܥܐ ܝܠܗ ܒܡܘܕܝ ܦܨܠܐ ܐܝܐ recipe ܥܒܕܝ ܠܗ. For example، ܐܝܐ ܕܐܢܐ ܡܘܚܒܐ ܠܝ ܒܘܫ ܪܒܐ ܝܗܘܐ ܕchai. ܠܐ ܡܘܕܝ ܩܡܘ ܐܝܐ ܗܪ ܒܐܬܝܐ ܝܠܗ ܩܡ، ܐܢ ܦܬܐ ܝܠܗ. ܐܕܝܐ ܡܫܟܚܢ ܚܕ دقيقة، ܦܚܠܬܐ. ܕܘܢ ܘܪܩܐ ܡܘܬܝܬܐ ܠܗ. ܗܐ، chai ܒܬ ܗܘܝܐ ܓܘ 233. ܐܕܝܐ ܟܬܝܒܬܐ ܝܠܗ ܠܐܟܐ fresh brewed tea. ܪܒܐ ܐܢܫ̈ܐ ܐܕܝܐ ܥܕܢܐ ܠܝܬ ܠܗܘܢ ܩܕ chai ܕܡܘܕܝ، so tea bag ܡܦܠܘܚܐ ܝܢܐ. ܐܝܢܐ ܐܗܐ ܡܕܘܥܐ ܝܠܗ ܡܘܕܝ ܦܨܠܐ chai ܙܪܙܚ. ܚܪܬܐ ܚܘܬܐ ܡܢ ܒܬܪ ܟܬܝܒܬܐ ܝܠܗ ܡܘܕܝ ܦܨܠܐ chai ܙܪܙܚ. ܚܘܬܐ ܟܬܝܒܬܐ ܝܠܗ Assyrian tea، ܦܚܠܬܐ، ܒ233. ܗܐ. Assyrian tea is usually served with ܫܟܪ ܕܫܠܡܐ, homemade sugar cubes. Recipe in this book: lemon, fruit preserves, or jam, milk, or sweet cake. So ܡܕܘܥܐ ܝܠܗ culturally ܐܬܘܪ̈ܝܐ ܠܐ ܝܢܐ ܐܚܟܝ ܟܝ ܒܫܬܝܐ ܗܪ ܗܕܟܐ، ܐܝܢܐ ܝܢ ܫܟܪ ܒܬ ܡܦܠܚܝ، ܝܢ ܚܕܟܡܐ ܠܝܡܘܢ ܒܡܬܝ، ܝܢ ܒܚܕܟܡܐ مربى، ܝܢ ܚܠܒܐ، ܝܢ ܚܕ ܡܢܕܝ ܚܠܝܐ ܡܢܗ. So ܡܕܘܥܐ ܝܠܗ culturally ܐܗܐ ܟܝ ܕܐܟܝ ܒܫܬܝܬܘܢ، ܠܐ ܝܠܗ ܐܚܟܝ ܟܝ ܒܫܬܝܬܘܢ ܠܒܢܘܫܗ. ܗܐ. So، ܗܐ. ܘܐܝܬ ܠܗ ܚܕ recipe ܩܐ ܒܫܠܬܐ ܕܩܢܕ. ܗܐ، ܐܝ ܕܚܙܐ ܠܝ. ܣܒܒ ܐܚܢܢ ܟܝ ܕܫܠܡܐ ܟܐ ܫܬܚ ܠܗ، ܫܟܪ ܠܐ ܕܪܚ ܓܘܗ. ܗܐ. ܒܢܘܫܗ، ܩܢܕ ܒܢܘܫܗ ܓܘ ܦܘܡܐ. ܐܝܬ ܐܗܐ ܡܢܕܝ ܝܠܗ ܚܕ ܡܪܘ ܝܠܗ. ܗܐ، ܡܪܘ ܝܠܗ. ܗܐ. ܚܪܬܐ ܡܕܘܥܐ ܝܠܗ ܡܘܕܝ ܦܨܠܐ ܟܝ ܒܫܬܝܬ ܠܗ ܒܝܕ ܩܢܕ. ܗܐ. 2226. ܗܩܘܝܐ ܝܠܗ ܒܘܬ ܙܘܒܘܠܐ. ܙܘܒܘܠܐ ܝܠܗ ܗܝ ܡܘܗܒܬܐ، ܗܝ ܦܫܟܫ، ܩܕ ܚܬܢܐ ܟܐ ܠܒܠ ܗܘܐ ܠܗ ܩܕ ܬܦܩܬܐ ܒܟܠܘ. ܗܐ، ܗܐ. ܐܝܬ ܐܗܐ ܙܘܒܘܠܐ ܝܗܘܐ ܚܕ ܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܠܚܡܐ ܦܪ̈ܝܫܐ ܦܪ̈ܝܫܐ، ܟܝܟ̈ܐ، ܫܘܠܐ ܦܪ̈ܝܫܐ ܦܪ̈ܝܫܐ ܟܐ ܠܒܠ ܗܘܐ، ܘܐܗܐ ܚܕ ܪܘܫܡܐ ܗܘܐ، ܚܕ ܠܫܢܩܐ ܗܘܐ، ܩܕ ܐܢܐ ܟܐ ܡܨܢ ܓܘ ܚܝ̈ܚ ܩܐ ܕܝܟܝ ܨܦܝܝ ܡܐܟܠܢ ܘܡܫܬܢ. ܗܐ، this gift was a symbol of love and security and was always eaten during the wedding feasts. Yeah، ܫܦܝܪܐ ܡܢܕܝ ܝܠܗ. ܗܐ. ܗܐ، ܪܒܐ ܫܦܝܪܐ. ܚܕ ܡܢܕܝ ܩܐ ܕܝܝ ܡܒܣܡܢܐ ܗܘܐ ܐܗܘܐ ܩܕ ܩܐ ܚܠܝܘܬܐ، ܐܚܢܢ ܪܒܐ ܒܘܬ ܕܘܫܐ ܟܐ ܗܡܙܡܚ. ܐܒܗ̈ܬܢ ܐܬܘܪ̈ܝܐ ܕܘܙ ܝܠܗ ܗܘܝܐ ܝܢܐ ܕܘܫܐ ܙܪܘܙܐ. ܐܝܢܐ ܒܘܫ ܙܘܕܐ ܚܘܪܡܐ. ܪܒܐ ܪܒܐ ܡܪܐ ܚܘܪܡܐ ܟܐ ܓܪܘܣܝ ܗܘܘ، ܒܦܪ̈ܝܫܐ ܓܘܪ̈ܐ ܦܪ̈ܝܫܐ، ܐܢܝ ܟܐ ܒܫܠܝ ܗܘܘ ܠܗܘܢ، ܟܐ ܡܡܛܝ ܗܘܘ ܠܗܘܢ. ܚܕ ܡܢܕܝ ܩܕ ܟܐ ܥܒܕܝ ܗܘܘ ܗܘܐ ܩܕ ܚܘܪܡܐ ܟܐ ܡܬܝ ܗܘܘ ܠܗܘܢ ܓܘ ܚܕ ܩܕܠܬܐ، ܦܘܡܗ ܟܐ ܡܟܣܝ ܗܘܘ ܠܗ. ܐܢܝ ܚܘܪܡܐ ܓܘ ܕܐܗܐ ܩܕܠܬܐ ܐܝܟ ܚܡܝܪܐ ܟܐ ܗܘܝ ܗܘܘ. ܐܝܟ ܚܕ ܦܨܐ ܪܒܐ ܢܦܘܚܬܐ ܚܠܝܬܐ ܟܐ ܗܘܝ ܗܘܘ. ܓܘ ܡܐܟܘܠܝܬ̈ܐ ܡܪܐ ܗܘ ܡܢܕܝ ܩܕ ܪܒܐ ܟܐ ܡܦܠܚܝ ܗܘܘ ܠܗ ܝܗܘܐ ܒܨܠܐ، leeks ܩܕ ܗܘܝܐ ܝܢܐ ܟܘܪ، shallots ܘgarlic. ܪܒܐ ܓܘ ܡܐܟܘܠܝܬ̈ܐ ܐܒܗ̈ܬܢ ܗܘܝܐ ܝܢܐ ܡܦܠܘܚܐ. ܐܝܬܢ ܚܕ ܣܗܡܐ ܐܚܟܝ maps، ܒܘܬ ܢܩܫ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܦܬܐ ܕ150 ܝܠܗ ܚܕ ܕܢܐ ܐܬܐ ܕܐܬܘܪ̈ܝܐ، ܩܕ ܓܘ ܬܘܪ ܐܒܕܢ، ܟܡ ܐܬܐ ܩܕܡܝܬܐ، ܩܕ ܐܬܘܪ̈ܝܐ، ܐܘܐ ܐܬܘܪ̈ܝܐ ܬܘܪ ܐܒܕܢ ܓܘ ܕܪܐ ܕ20 ܡܢܕܝܢ̈ܐ، ܗܘܝܬܐ ܝܠܗ ܕܐܗܐ ܦܨܠܬ ܩܕ ܒܚܙܝܐ ܝܬܘܢ ܓܘ ܦܬܐ ܕ150. ܐܝܢܐ ܓܘ ܦܬܐ ܕ158 ܐܗܐ ܣܦܪ ܐܝܬܢ، ܐܝ ܐܬܐ ܕܐܕܝܘܡ ܐܚܢܢ ܡܦܠܘܚܐ ܝܘܚ ܦܬܐ ܕ158. ܐܝܬ ܗܘ ܡܢܕܝ ܕܪܒܐ ܐܢܢܩܝܐ ܝܠܗ، ܐܗܐ ܝܠܗ ܩܕ ܬܢܘܝܐ ܝܠܗ ܟܠܗ ܐܢܝ ܪ̈ܘܫܡܐ ܦܪ̈ܝܫܐ ܦܪ̈ܝܫܐ ܓܘ ܕܐܗܐ ܡܬܐ، ܡܥܢܝܐ ܡܘܕܝ ܝܠܗ، ܡܘܕܝ ܝܢܐ ܡܚܙܘܝܐ، ܡܘܕܝ ܝܢܐ ܡܕܘܥܐ. ܗܐ. ܟܐ ܡܨܢ ܩܪܝܢܐ؟ ܐܢ ܒܣܡܐ ܠܟܝ. ܗܐ. The Assyrian flag was designed by George Bit Atanus in 1968, but it wasn't until 1971 that it was officially adopted by all Assyrian organizations. The flag's design bears a white background with a golden, not yellow, circle at the center, surrounded by a four-pointed star in a light blue, commonly referred to as the Assyrian star. Four triple-colored widening wavy stripes connect to the star to the four corners of the flag in red, white, and blue. Above the star sits the ancient Assyrian flag, sorry, ancient Assyrian god Ashur. So what does this mean? The golden circle represents the sun, which by its exploding and leaping flames generates heat and light to sustain the earth and all living things. The Assyrian star symbolizes the land. Its light blue color denotes tranquility. The stripes, representation of the three major rivers of Assyria, Tigris, Euphrates, and the Great Zabin, red, blue, and white respectively. The blood red color also stands for courage, glory, and pride. The white symbolizes peace. It is also said that the stripes symbolize the path back to the homeland, and the Ashur symbol a tribute to the ancient Assyrians. And this was written by the Assyrian Cultural Foundation, the history and meaning behind the Assyrian flag. And next to that, the recipe is dolma. Next to that page. ܚܕ ܡܢܕܝ ܐܚܪܢܐ ܩܕ ܐܢܐ ܪܒܐ ܡܘܚܒ ܠܝ ܝܠܗ ܓܘ ܦܬܐ 306، ܩܕ ܡܚܙܘܝܐ ܝܠܗ ܒܝܬ ܐܪܟܐ ܕܐܫܘܪ ܒܢܝܦܠ. ܘܡܘܓܪܐ ܐܢܝ ܠܘܚ̈ܐ ܟܐ ܚܪܙܝ ܗܘܘ ܠܗܘܢ ܐܝܟ bookshelf ܥܠ ܓܘܕܢ̈ܐ ܕܒܝܬ ܐܪܟܐ ܕܐܫܘܪ ܒܢܝܦܠ. ܗܐ، ܡܒܝܘܢ ܠܗ ܓܘ ܕܐܗܐ ܟܬܒܐ. ܟܡܣܬ ܐܢ ܒܣܡܐ ܠܟܝ ܡܚܙܝܬ ܠܗ. ܗܐ، ܪܒܐ ܨܦܝܝ ܕܐ ܩܡܘ ܠܐ. ܚܕ ܡܢܕܝ ܐܚܪܢܐ ܓܘ ܦܬܐ ܕ70 ܝܠܗ، ܩܕ ܐܢܐ ܒܥܝܢ ܓܫܩܢ̈ܐ ܡܘܚܒ̈ܐ ܚܙܝ ܠܗ. ܥܡ ܕܐܗܐ ܝܠܗ ܩܕ ܢܘܟܪܝܐ ܗܡܫܐ ܟܐ ܛܠܩܐ ܠܗ، ܠܐ ܝܕܥܝ ܬܦܘܬ ܕSyrian ܘAssyrian ܡܘ ܝܠܗ. ܐܝܬ ܠܗ ܚܕ ܐܢܐ chart ܡܘܬܝܬܐ ܝܠܗ، ܩܕ ܡܚܙܘܝܐ ܝܠܗ exactly ܡܘܕܝ ܝܠܗ ܬܦܘܬ ܕSyrians ܡܢ Assyrians. ܩܕ ܡܢ ܩܐ ܕܝܢ ܡܢ ܥܪܒܝܐ ܠܐ ܚܒܛܝ، ܝܕܥܝ ܩܕ ܐܚܢܢ ܝܘܚ ܚܕ ܐܘܡܬܐ ܦܪܝܫܬܐ ܩܐ ܓܢܢ. ܗܐ، ܒܚܙܝܐ ܝܘܢ ܐܝܐ. ܐܝܕܐ ܝܠܗ Assyrian versus Syrian, things you didn't know about both nations. ܗܐ. Throughout history, one of the most confusing topics to discuss would be the difference between Assyrian versus Syrian. These are completely different terms for people who live in different timelines and in different countries located in different places. ܚܪܬܐ ܬܦܘܬ ܝܠܗ ܩܕ ܐܚܢܢ ܝܘܚ ܟܪ̈ܣܛܝܢܐ، ܐܚܢܢ ܠܫܢܢ ܝܠܗ Assyrian Aramaic. We are an ancient people, and we're located in present-day Iraq. ܗܐ. ܗܘܝܐ ܒܣܝܡܬܐ ܩܐ ܕܐܗܐ ܬܫܥܝܬܐ ܩܕ ܟܬܒܬ ܠܗ ܘܡܘܕܥܬ ܠܗ ܐܚܢܢ ܐܬܘܪ̈ܝܐ ܡܢܝ ܝܘܚ. ܗܐ. ܗܘ ܡܢܕܝ ܐܚܪܢܐ ܩܕ ܐܢܢܩܝܐ ܝܗܘܐ ܩܕ ܐܢܐ ܝܠܦ ܠܝ ܒܘܬ ܐܒܗ̈ܬܢ ܐܬܘܪ̈ܝܐ، ܐܘܐ ܗܘܐ ܩܕ ܛܝܢܐ. ܛܝܢܐ ܟܡܐ ܐܢܢܩܝܐ ܝܗܘܐ ܒܦܨܠܐ ܦܪܝܫܐ ܦܪܝܫܐ. ܩܐ ܛܘܦܣܐ، ܛܝܢܐ ܟܐ ܡܦܠܚܝ ܗܘܘ ܠܗ ܩܐ ܬܪܨܬܐ ܕܟܪܦܝܟܐ، ܩܐ ܒܢܝܬܐ ܕܒܢܝܢ̈ܐ. ܛܝܢܐ ܟܐ ܡܦܠܚܝ ܗܘܘ ܠܗ ܩܐ ܒܢܝܬܐ ܕܩܘܣܪ̈ܝܬܐ، ܡܐܢ̈ܐ، ܠܝܢ̈ܐ، ܬܠܡܝܬ̈ܐ، ܟܠܗ ܐܢܝ ܩܕ ܩܐ ܡܐܟܘܠܬܐ ܪܒܐ ܠܙܡ ܝܗܘܐ. ܘܛܝܢܐ ܐܘܦ ܙܐ ܟܐ ܡܦܠܚܝ ܗܘܘ ܠܗ ܩܐ ܟܬܝܒܬܐ، ܡܢ ܓܒܐ ܕܒܕܝܘܬܐ، ܛܝܢܐ ܟܐ ܫܩܠܝ ܗܘܘ ܠܗ ܘܚܒܪ̈ܢܐ ܕܐܟܕܢܝܐ، ܟܬܝܒܬܐ ܕܡܝܟ̈ܐ، ܒܛܝܢܐ ܟܐ ܟܬܒܝ ܗܘܘ ܠܗܘܢ ܣܒܒ ܒܣ ܛܝܢܐ ܝܗܘܐ ܒܕܝܘܬܐ. ܚܪܬܐ ܐܝܟ ܕܦܪܡܘܝܐ ܝܘܢ ܪܒܐ ܚܕܟܡܐ ܡܢ ܕܐܢܝ recipes ܕܓܢܟܝ ܝܢܐ. ܕܘܙ ܝܠܗ؟ ܚܘܫ ܐܬܝܬ ܠܗ ܡܢ ܐܡܪܬ ܠܗ ܡܬܐ ܠܗܘܢ. ܚܪܬܐ ܐܢܬ ܐܝܬ ܠܟܝ ܚܕ recipe ܕܓܢܟܝ ܩܕ ܐܢܬ ܒܘܫ ܪܒܐ ܡܚܘܒܐ ܝܘܬ، ܚܕ ܡܐܟܘܠܬܐ ܩܕ ܐܢܬ ܓܢܟܝ ܡܚܘܒܐ ܝܘܬ؟ ܐܢܐ ܒܘܬ ܓܢܝ ܠܐ ܒܥܝܢ ܗܡܙܡܢ. ܒܥܝܢ ܗܡܙܡܢ ܒܘܬ ܢܘܝܟܬܝ. ܢܘܝܟܬܝ ܙܥܘܪܬܐ، ܒܪܬܐ ܕܣܪܓܘܢ ܒܪܘܢܝ. ܐܢ ܥܕܢܐ ܕܩܬܘ ܕܟܬܝܡܐ ܡܘ ܒܥܝܬ ܒܫܠܢ، ܝܐ ܟܬܒܐ ܟܦܬܐ ܝܐ ܟܬܒܐ ܒܘܫܠܐ. ܐܢܐ ܚܫܒ ܠܝ ܐܝ ܒܚܙܝܐ، ܒܚܫܒܐ ܝܠܗ، ܐܢܐ ܫܒܘܩ ܡܢ ܟܦܬܐ ܒܘܫܠܐ ܗܝܟ ܡܢܕܝ ܠܐ ܝܕܥܢ ܒܫܠܐ. ܚܕ ܝܘܡܐ ܩܬܘ ܐܡܪܝ، ܥܙܝܙܬܐ، ܫܡܗ ܝܠܗ ܐܢܓܠܝܢܐ، ܠܐ، ܟܐ ܩܪܚ ܠܗ ܠܝܢܐ. ܐܡܪܝ ܠܝܢܐ ܓܢ، ܐܢܐ ܡܐܟܘܠܝܬ̈ܐ ܐܚܪ̈ܢܐ ܟܐ ܒܫܠܢ، ܗܐ، ܐܢܐ ܟܐ ܒܫܠܢ steak، ܟܐ ܒܫܠܢ hamburgers، spaghetti، ܫܘܪܐ ܠܝ ܒܚܪܙܐ ܟܠ ܐܢܝ ܡܐܟܘܠܝܬ̈ܐ. ܚܪܬܐ ܕܚܪܬܐ ܩܬܘ ܐܡܪܝ ܚܘܒ، ܩܘܕܡܐ ܡܘ ܒܥܝܬ ܒܫܠܢܟܝ؟ ܢܢܐ ܟܦܬܐ. ܟܦܬܐ ܕܢܢܐ ܒܣܝܡܐ ܝܢܐ. ܚܕ ܡܢܕܝ ܩܕ ܓܘ ܟܠܦܬܐ ܕܝܢ ܪܒܐ ܝܠ̈ܐ ܙܥܘܪ̈ܐ ܟܐ ܡܒܣܡܝ ܗܘܘ ܒܝܗ ܐܘܐ ܗܘܐ، ܚܕ ܡܢܕܝ ܓܘ ܗܡܙܡܬܢ ܟܐ ܬܢܚ ܗܘܐ، ܐܘ، ܐܗܐ، ܐܢܐ ܐܬܘܪ̈ܝܐ ܒܪܝܘܢܐ. ܐܢܐ ܐܬܘܪ̈ܝܐ ܒܪܝܘܢܐ. ܟܐ ܓܚܟܝ ܗܘܐ، ܟܐ ܬܢܝ ܗܘܐ ܐܚܢܢ ܡܡ، ܟܠ ܡܢܕܝ ܐܬܘܪ̈ܝܐ ܠܐ ܝܢܐ ܒܪܝܐ. ܐܕܝܐ ܐܕܝܘܡ ܩܘܕܡܐ ܒܬ ܐܬܝܬ ܩܕ ܬܘܦܐ ܕܐܬܘܪ̈ܝܐ ܒܢܝܘܢܐ. ܚܕ ܝܘܡܐ ܩܬܝ ܐܡܪܝ ܬܘܦܐ ܕܐܬܘܪ̈ܝܐ. ܫܘܪܐ ܠܗܘܢ ܩܠܝ ܠܗܘܢ ܡܢ ܓܚܟܐ. ܐܡܪܝ ܓܫܩܘܢ ܓܘ Google، ܓܫܩܘܢ ܓܘ Google، ܕܘܫܩ ܠܗܘܢ. ܕܘܙ ܐܡܪܐ ܝܠܗ. Assyrians invented the wheel. ܕܘܙ ܐܡܪܐ ܝܠܗ ܢܢܐ. ܗܝ ܐܝܬ ܓܘ ܦܬܐ ܕ1888، ܕܘܠܗ ܗܩܘܝܐ ܡܘܓܪܐ ܐܬܘܪ̈ܝܐ ܛܘܦܐ ܟܐ ܡܦܠܚܝ ܗܘܘ ܠܗ، ܠܐ ܗܪ ܐܚܟܝ ܩܐ ܥܪܒܢܐ ܫܘܠܐ، ܐܝܢܐ ܛܘܦܐ ܦܝܫܬܐ ܝܠܗ ܡܘܦܠܚܬܐ ܩܐ ܬܪܨܬܐ ܕܟܟ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܬܘܪ̈ܝܐ ܩܕ ܝܗܘܐ، ܐܝܬ ܗܘܐ ܠܗܘܢ ܚܕܐ ܡܠܟܘܬܐ ܪܒܐ ܓܘܪܬܐ، ܪܒܐ ܓܢܒܪܬܐ، map، ܢܩܫܐ ܕܐܬܘܪ ܓܘ ܦܬܐ ܬܪܝ ܡܚܙܘܝܐ ܝܠܗ ܩܕ ܟܡܐ ܓܘܪܬܐ ܝܠܗ. ܚܕ ܗܕܟܐ، ܚܕ ܗܕܟܐ ܐܬܪܐ، ܚܕ ܗܕܟܐ ܓܘܪܐ، ܕܐܟܝ ܐܢܝ ܡܝܨܢܐ ܐܠܗ ܚܟܡܝ؟ ܐܡܪܐ ܐܬܘܪ̈ܝܐ ܒܪܝ ܗܘܘ highways، ܩܕ ܡܨܝ ܗܘܘ ܓܠܕܐ ܥܪܒܢܐ ܣܝܣܒܬ̈ܐ ܡܪܚܛܝ ܗܘܘ ܠܗܘܢ، ܐܘܦ ܙܐ ܐܝܬ ܗܘܐ ܠܗܘܢ Pony Express، ܐܝܬ ܗܘܐ ܠܗܘܢ ܚܕ system ܩܕ ܡܨܝ ܗܘܘ ܟܬܒ̈ܐ ܫܕܪܝ ܗܘܘ ܡܢ ܚܕ ܕܘܟܬܐ ܠܚܕ ܕܘܟܬܐ ܐܚܪܬܐ. So ܐܝܬ ܗܘܐ ܠܗܘܢ ܚܕ system ܕܦܘܣܬܚܢܐ. ܐܗܐ ܕܐ ܝܠܗ ܓܘ ܦܬܐ ܕ188. So، ܚܕ ܡܠܟܘܬܐ ܗܘܝܐ ܝܠܗ ܩܕ ܪܒܐ ܪܝܙܐ ܓܘܗ ܗܘܝܐ ܝܠܗ. ܗܐ. ܒܥܝܬ ܩܪܝܢܐ؟ ܒܣܡܐ. 188 ܐܡܪܚ. ܕܘܠܗ ܠܐܟܐ. ܐܘ، 188 ܚܕ ܡܢܕܝ ܐܚܪܬܐ ܝܠܗ. ܚܕ ܡܢ ܡܢܕܝܢ̈ܐ ܝܠܗ ܩܕ ܐܬܘܪ̈ܝܐ ܒܪܝܘ ܝܢܐ. ܐܘ ܙܐ ܐܗܐ ܝܠܗ ܩܕ ܡܘܓܪܐ ܬܪܥܢܐ ܕܘܪܝ ܠܗܘܢ. ܡܘܓܪܐ ܩܕܝܠܐ ܘܩܦܠ ܙܪܙܝ. ܗܐ، ܕܘܙ ܝܠܗ، ܐܝܐ ܩܪܝ ܠܢ، ܒܣܡܐ ܠܟܝ. ܐܗܐ ܝܠܗ by The Talk, What Did the Assyrians Invent? Ideas from the Ancient Empire. Other inventions of the Assyrians also play a part in daily life today. The oldest version of a pin tumbler, lock and key, was found in Nineveh, and it was dated to roughly 2000 BC. They also invented an elaborate highway system with roads paved with stone. Initially, the highway system enabled efficient movement of troops and speedy communication with all parts of the empire. Naturally, the next step was to create a message service resembling the Pony Express, ܐܝܟ ܕܐܡܪܚ, the precursor to the modern postal system. Yes. ܚܪܬܐ ܕܦܢܘ ܝܠܗ Mom's Thanksgiving stuffing and gravy. Recipe ܕܝܟܝ ܝܠܗ ܩܕܡܝܬܐ. ܗܐ. ܡܘܕܝ ܓܠܠܐ ܡܘܦܠܚܐ ܝܢܐ ܐܒܗ̈ܬܢ ܐܬܘܪ̈ܝܐ ܓܘ ܦܬܐ 274؟ ܗܐ. ܡܘܫܟܚܬܘܢ؟ ܗܐ. ܟܡܐ ܨܕܩܐ ܐܢ ܒܣܡܐ ܠܟܝ ܩܪܝܬ ܠܗ. ܪܒܐ ܨܦܝܝ، 274. ܗܐ. Sesame has been cultivated for a very long time. 4,000 years ago, it was highly prized oil crop in Babylon and Assyria. Sesame seeds are important to the cuisine and used to make tahini. An Assyrian folktale tells the gods drinking sesame wine on the night before they created the earth. ܐܝܐ ܝܗܘܐ ܒܘܬ sesame، ܐܢܐ ܒܥܝܢ ܒܘܬ ܓܠܠܐ ܬܝܢ. ܝܠܗ ܓܘ ܦܬܐ 272. Herbs and spices are a very important part of Assyrian cooking today. Not surprisingly, clay tablets found in ancient Assyria contain recipes, each of which includes no less than 10 varieties of herbs and spices per recipe. Wow. ܚܕ ܡܢܕܝ ܐܚܪܢܐ ܩܐ ܦܪܩܬܐ ܐܢܐ ܒܥܝܢ ܬܝܢܐ، ܐܘܢ ܙܐ ܝܠܗ ܡܘܕܝ ܝܗܘܐ ܒܘܠܓܢܐ ܕܐܘܪܙܐ ܓܘ ܐܬܘܪ ܥܬܝܩܬܐ، ܢܪܬܚܬܐ. ܟܝܢܝ̈ܐ ܐܝܬ ܗܘܐ ܠܗܘܢ chess، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܢܪܬܚܬܐ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ ܥܕܢܐ ܩܕ ܡܘܬܝ ܠܟܝ ܩܐ ܕܐܗܐ ܚܘܪܙܢ، the Assyrian Book Club. ܪܒܐ ܚܕܝ ܠܝ ܩܕ ܐܗܐ ܟܬܒܐ ܓܢܝ ܩܪܝ ܠܝ، ܡܘܒܣܡ ܠܝ ܪܒܐ ܒܝܗ. ܐܘ ܕܒܥܝ ܗܘܝ ܠܗ ܚܕ ܡܢ ܕܐܢܝ ܟܬܒ̈ܐ، ܡܐܝܟܐ ܡܨܝ ܫܩܠܝ ܚܕ ܕܐܢܐ؟ ܐܘ، Amazon.com ܙܒܘܢܐ ܝܠܗ. Amazon.com. ܫܡܐ ܕܟܬܒܐ ܝܠܗ Recipes for the Assyrian Palate. And ܡܬܚ ܠܗ ܐܕܝܐ ܩܬܘܟܘܢ ܥܠ ܕܐܗܐ page ܩܕ ܡܨܝܬܘܢ ܓܢܘܟܘܢ ܩܢܝܬܘܢ ܚܕ ܡܢ ܕܐܢܝ ܟܬܒ̈ܐ. ܡܢܕܪܫ ܗܘܝܐ ܪܒܐ ܒܣܝܡܬܐ ܕܟܬܘܪ ܐܪܝܢ ܐܝܫܥܝܐ، ܡܘܕܝ ܠܗ ܪܒܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ، ܒܘܬ recipes ܦܪ̈ܝܫܐ ܦܪ̈ܝܫܐ. ܡܢܕܪܫ ܗܘܝܐ ܒܣܝܡܬܐ AGN, the Assyrian Global Network، ܡܢܗ ܡܢ Nabi Fry Fund for Culture، ܩܐ ܕܐܗܐ ܚܘܪܙܐ ܕ Assyrian Book Club. ܦܘܫܘܢ ܒܫܠܡܐ.